ပြရပြီးတော့မေကုန်တကူတော့မေကွန်းပြပါဗျာ။ပြရပြီးတော့အဲ့တော့မာဗရမနဲ့မှာပညာသင်ကြားနေတဲ့တခိန်ကြီးကရေဦးဖြစ်ပါတယ်ဗျာ။ပြရပြီးတော့မိမမေကုန်တော့တန်တရာနဝင်တိလာရှင်များဘေကုနီယာနာအစာထုတ်ရတဲ့သူတို့စာတန်းရှင်ကြီးထားယူဆနိုင်တဲ့သူရေးထားပါတယ်ဗျာ။နောက်တစ်ခုကဘေကုနီနေတိလာရှင်တို့ဟာမန်ချက်ဖြစ်စစ်ကဲကာရာရစ်ရစ်အပြင်နှိမ့်နေမှုရှိနိုင်သူဖြစ်နိုင်တယ်လို့လည်းရေးထားပါ
စာမျက်နှာ၄၀မှာပါတဲ့ပရိသတ်၄ပါးကိုတူတူတဝေးတဲ့စူပေါင်း၍အာယုံပြုလိုပါလျင်သီလရှင်များကိုဘိက္ခုနေရာ၌ထား၍အာယုံပြုပါဘူးလေဆိုထားပါတယ်ဗျာမှတ်ချက်ပေးထားပါတယ်ဒါနဲ့ဆက်သက်၍တော်၎င်းစာတန်းရှင်ဤဆိုနိုင်ပုံဖြစ်နိုင်ပုံကိုယူဆတင်တင်ပြနိုင်ပုံကိုထောက်ထားအပြင်၎င်းယခုမြတ်မောသာသနာမှာဘိက္ခုနီသာသနာရှိနိုင်မရှိနိုင်ဘူးလေသိလိုပါတယ်ဗျာဘိက္ခုနီသာသနာကတော့မရှိနိုင်တာလူတိုင်းသိပါတယ်ဗျာဒါပေမဲ့မဟာယာနယူဆမှာတော့ဘိက္ခုနီသာသနာရှိတယ်ဗျာဘိက္ခုနီသာသနာဘာကြောင့်ရှိရတယ်လဲဆိုတော့နည်းနည်းတော့ရှင်းသွားမယ်လို့ခေါ်တယ်အဟိုသောရုံကသာရန်ဒီနဲ့မှာဘိက္ခုနီသာသနာပြီးပါခွင့်ပြုချက်တွေဟုတ်လားဘိက္ခုနီသာသနာရှိသင့်တယ်ဆိုပြီးတော့ပါလာတဲ့ဟုတ်မယ်ဟွာရီလေမိလိန်နာပညာပါဟုတ်မယ်အဲ့ဓာရီကိုဆက်ထပ်တဲ့ဟွာထဲမှာမထည့်ဘူးဆိုတာမြင်ကြားလိုက်ဘူးလားကြားလိုက်ပါလားဗျဘိက္ခုနီသာသနာရှိသင့်တယ်ဆိုပြီးတော့ပါလို့မို့အဲ့ဒီကျမ်းနေတော်မှာမထည့်ဘူးဆိုပြီးတော့လေသံဃာယနာတင်နေထဲမှာလေကြားလိုက်ပါဗျာအခုကဒီစာရနဲ့ပတ်သက်ပြီးမေးခွန်းပေးရမှာဗျာအေးဟုတ်ပါပြီအခုကလည်းအဲ့ဒါပြောနေတာပဲအခုကလည်းအဲ့ဒါပြောနေတာပဲမရှိနိုင်ဘူးလေဒီစာပေအရာဟာစာပေရတော့မရှိနိုင်ဘူးပေါ့ဗျာဒီမဲ့မင်းဘိက္ခုနီသာသနာထူထောင်ခြင်းသလားဟုတ်ထောင်ခြင်းသလားလို့ထောင်ခြင်းပါလားဗျာဟင်ထောင်ခြင်းပါလားဗျာတို့အဆူရှိတယ်ဟုတ်လားရှင်းအစဉ်အဆူရှိတယ်ဘိက္ခုနီသာသနာထူထောင်ခြင်းတဲ့ပုဂ္ဂိုလ်ဒီအခုမင်းလည်းအချောက်လုံးမှဖြစ်မှာမင်းတယောက်ထဲလည်းမဖြစ်ဘူးအဖော်သုံးပါလောက်လည်းရှားဦးလင်းကြောင်းရမှာဟုတ်လားအဲ့ဒီစာပီကျန်းကံရနော်ပြောလို့ပိဋကစာပီကျန်းကံအရာကဘိက္ခုနီသာသနာမရှိနိုင်ဘူးလို့မှတ်နော်မရှိနိုင်ဘူးရှင်းနိုင်ကြီးရှိတာကဘာတော့ဆိုရင်အခုဒီပြောပြောသလိုအရှင်ဘုရားလင်းကြောင်းမှဖြစ်မှာဟုတ်တယ်နော်အရှင်ဘုရားလင်းကြောင်းမှဖြစ်မှာဒါပေမဲ့အရှင်ဘုရားတပါးရင်းနဲ့လည်းမဖြစ်ဘူးနောက်တော့အဖို့သုံးပါးလောက်လည်းရှားအိုးမောဗျာတပိတော့ဖြစ်စေချင်တာဒီပြိတ္တ၄ပါးရှိတဲ့ထဲမှာတပါးယော့နေတော့အဲ့တပါးတွေကိုဒီကအစားလို့ထည့်ချင်တာဟုတ်ပါရဲ့အဲ့ဒါဆိုရင်တပါးပေါ်လာမှာဟုတ်လားမရှိနိုင်ဘူးကျမပြိတ္တ၄ပါးအခုအဲ့ဒီပြိတ္တ၄ပါးအစားသီလရှင်တွေကဘိက္ခုနီကိုစားသဘောမျိုးဘိက္ခုနီတော့မဟုတ်ဘူးနော်ဘိက္ခုနီရဲ့ကိုစားသဘောမျိုးနဲ့အခုတွင်ကျဲနေတာတကယ်တော့ဘိက္ခုနီမဟုတ်ဘူးဘိက္ခုနီတွေကျင့်သုံးတဲ့သိက္ခာပုဒ်တွေသူတို့မှမရှိဘူးသူတို့ရဲ့ကျင့်သုံးတဲ့သီလစောစောကပြောသူတို့7ပါးသီလဟုတ်လားမှန်ပါဗျာအလွန်ဆုံးထိမ့်သိနေလား10ပါးသီလသူတို့ထိမ့်သိနေတာဗျာဒီတဲ့ဘိက္ခုနီတွေကျင့်သုံးတယ်လို့သိက္ခာပုဒ်တွေသူတို့မှတင်လို့မရဘူးမရှိဘူးပေါ့မတင်ဘူးပေါ့သူတို့ကမရောက်ဘူးပေါ့သီလရှင်ဝတ်ပေးမယ်လို့ဒါကြောင့်ဘိက္ခုနီသာသနာမရှိနိုင်ဘူးပိဋကစာပေရမရှိနိုင်ဘူးရှိခြင်းရင်ထူထောင်ခြင်းရင်စောစောကပြောသလိုအရှင်မြတ်လိန်ကြောင်းမှဖြစ်မှာဒါပြောတာနော်ဒီမြောင်မြောင်စကားလို့ဆိုရင်တော့ဘိက္ခုနီသာသနာပေါ်လာနိုင်တယ်ဆိုပြောအဲ့လိုဆိုကြည့်တယ်ဒီမြောင်စကားပုံထဲမှာတော့သေယုတ်တူတန်တန်ဖြစ်တယ်ပြောတယ်ဟမ်မြောင်စကားပုံထဲမှာတော့သေယုတ်တူတန်တန်ဖြစ်တယ်ပြောသူတို့ပုံလန်လိုက်ကျင့်မယ်ဆိုရင်တော့ဖြစ်နိုင်လားပေါ့ဘိက္ခုနီမကြီးကျင့်တဲ့တရားတွေကိုဒီလရှင်တွေလိုက်ကျင့်မယ်ဆိုရင်ရောအဲ့ဖြစ်နိုင်လားပေါ့ဟောကျင့်တာကတော့ကွာထားမှာတော့အခုလူတွေမင်းတို့သူတို့တရားတရားရှိရင်သူတို့စွန့်နိုင်ရင်ယဟန်သီလာတွေလိုက်ကျင့်အကျိုးမြတ်ဘူးလေးကျင့်နိုင်တယ်ဘယ်သူမှမတားမြစ်ဘူးသီလာတွေနော်ကျွန်မယဟန်ကြီးကျင့်သုံးတဲ့သီလာတွေသီလာသိက္ခာတွေသူတို့လူဘဝနဲ့ကျင့်သုံးရင်လည်းပဲအကျိုးမြတ်ဘူးအကျိုးရှိတာပဲကျင့်သုံးနိုင်လို့ရတော့ဒီလိုပါအဲတော့သီလာရှင်ဖြစ်နေမယ်လို့ဘိက္ခုနီသိက္ခာပုဒ်တွေလိုက်ပြီးကျင့်သုံးရင်ရတာပဲရတယ်တပည့်တော်ဒီကျင့်သုံးရင်ကျင့်သုံးလို့တော့ဘိက္ခုနီဖြစ်မသွားဘူးမှန်ပါနော်မှန်ပါအေး
Tapi kalau di yang dia itu jendong lupa yang lupa itu lupa. Di begun dia itu jendong itu dah siapa dia? Begun dia itu begun dia tak kabur itu jendong bilai nama semua itu tu. Begun dia siapa dia? Bukan dia ni lah. No, begun dia lupa semua tu aku lupa. Cuma jendong yang orang dia itu begun dia lupa semua tu aku. Ia lah dia ni lah. Ia itu. Jengai dia macam. ตัวนี้เราวินิจฉัยพิธีกรรมมาทางนั้นก็นิบยาเช่นอุตมะสิเลมเป็นบาลเลยพี่อ่ะสวัสดีพี่เราอุตมะเลยเดียวเลยเทมาล่ะที่ดีแล้วเช่นเดียวกันนี่เนี่ยยังรับพิธีสุลุชีเองคนนี้เด็กๆคนนี้มาบอกพี่อ่ะอารมณ์มาเด็กเห็นตัวเนี่ยเวทุรุอะไรพี่อ่ะที่ลูกจะเอาเอ๊ะอุกิดดีอะไรดีดูรู้เอ๊ะดีแล้วมาดีเป็นยังลูกคนเลยดี อะไรดับหูมาทั้งสองเนี่ยโดยเฉพาะอะไรดับสารุขเรอะไรดับหูสองเนี่ยดีแต่งานวันนี้ดับดูดีเนี่ยไม่บุกเรื่องดูดีรู้ตัวอะไรเปล่าอาจารย์ทำไมได้เช่นนี้ก็รู้คนนี้ไม่บอกเปล่าแต่ยังไม่ลงเงินบอกเปล่าอะไรจะเช่าเปล่าหลังจากก็ตัวก็อารมณ์อยู่เจ้าลูกบุรุษบ้านอ๋อพี่ตัวอะไรส่วนน้องมาดูดีรู้ว่าบ้านยาดารุสยาลุสลุชินเลยเว้ย เดี๋ยงานก็ช้าเลยสี่เดือนมาเปล่าไอ้เราดูเดี๋ยงานไม่ยาวเลยเว้ยดีมาดูดูเดี๋ยวแม่ดูเบรนี่แบงค์สั่งอะไรสี่เดือนพอเปล่าไอ้เราคุกเข่ามาก็เลยรู้ว่าจะนั่งกับเบกุนี่อยู่แล้วแค่มัวจ้ะวิโรธีราวาระนี่เนี่ยสุดสิ้นอุบลรบกับดังกับมาอุบลรบกับตัวก็เบกุนี่ดังกับเนี่ยเบกุนี่ดังกับเนี่ยเบกข้ามาเว้ยวิโรธเว้ยเว้ยมาแต่เมื่อไรมาดูรู้ก็ที่เบกุนี่มาเพื่อดาวาเปล่าไอ้เราคุกเข่ามาก็เบกุนี่เว้ยสี่วิโรธ มูลาเบกุนีมาชิวกับเพียเอ้ยเราดูเบกุนีลูกชิ้นเนื้อสุดสิ่งนั่นสารพิษไม่รู้เบสารอะไรก็วิเชนเนื้อส่วนนี้ลาดีเฮงานี่อยู่ที่ระดับบริเวณลิงเดียมะลิงเดียมเราสี่เดือนกุโรริงาวาเราตัวบิดอช่อสีบ่งเนื้อดูดีช่อสีบ่งเนื้อกุโรตัวบิดอให้ยามันตัวเพลย์ไลท์เดือดสุดสิ่งนี้ก็ลาเปียอะไรอย่าดูว่าตีตบหัวเลยไม่จ้างเลยไม่เปียเปียเปียตัวว่าลำดูเปียที่แค่แก่กูเว้ยลิงเดียมลิงเดียมมาเลยสุดละก็ดีลาเปียนักกุโรมาอย่างเด็กแก่จ้า ชาวสี่บ้านเนี่ยส่วนใหญ่ตอนนั้นมองกูเว้นเว้นนึกว่าได้ไม่ใช่แก่กูเพียกูตอนนั้นมาอย่างในบีสุลุชีนี่ดูดีชาวดีระบามาบ้าอุเพียเราจ่ายเลยเพียที่ว่าเรามาทำมาเพียไอ้ดอกที่ว่าเราอยากเอาว่าเพียที่ว่าเราดูถ้าเราดีเราเชื่อเนี่ยที่ว่าเราแต่มาบีเราได้พิจารณาเชื่อเพียเราได้วินิจฉัยนะเชื่อเนี่ยมาเพียเชื่อเนี่ยเราวินิจฉัยนะเพราะฉะนั้นเนี่ยเราวินิจฉัยนะที่ว่าเราเย็นนาส่งยี่ตัวได้ขาจามาเชื่อเพียเรา เดี๋ยวเช่นเราไปว่าเราไปเพียกูเดี๋ยวเช่นยาบ้าไปเพียกูเดี๋ยวก็จะนั่งกูเลี้ยงยองตามมาตาเลี้ยงอาตามมาไปดูว่าซาลาบิโดมูดิโลยามาไอ้รับเชิดด้วยจังที่เราถีราวาลาสิกันยาละมานาเซอร์พิอารีสมัชชายาวถีราวาลาสิกันยาโกดีเบกุนิอยู่และแคมูอาร์โรมาพี่ไหนมาอุเพียกูชาวไทยเนี่ยเราไปเพียกูเดี๋ยว อาเลมาชินเองจวดเราจวบาลาดมาดีดาเสียรอบีสองยี่ปีบาดอเสียรอบัดแดนดาเองกูระบะมอกาธานามูวินิยาบิดกามาธานาอาเจสุทุตินชีบาเจ้าเปลี่ยนเปลี่ยนเลี้ยวท้าบาดีพยาสารันเชียนเชียงกวินดาลีบยาวินิยาบิดกามาธานาอา